ነርሕበኩም ትረይም ወቅሩብ እንተገበኩም ዲብ ታባወት ቴሌቪዥን ኤርትራ ለትረከቡ ሓይሳም ወሓይሳት ዒፈት ነግለ ለሰዓት ለዳል አክባር ትግረይት ላቀድም ግልኩም ረመዳን መሐመድ ኑር ተይባና ከሰልፍ ባርስ አክባር ግልብደር። ልኡክ ኮንፌደራል ሸቃለ ኢትዮጵያ ኤርትርያ ዝያረት ወዳም። መረጃን ላመት ህውየት ወጠን ላሸሬሕ ክምሰል ተሐበረ። እት እቅሊም እት ጋሽ ለዓል አትፋዝዖት ትካኑን ገቢ። እት ዋዕላ ሰደይት ቻይና ወአፍሪቃ ተሰርገላ። ሕኩመት ሱርያ ዐመልየት ድድ እርሃብ እግል ትተላሌ ክምሰል ተሸርሐት። መሻክል እቅትሳድ አርጀንቲና ልትኬለም። ልኡክ ኮንፌደራልየት ሸቃላ ኢትዮጵያ ምን ዮም 1 እስክ 4 ሰብተምበር እት ኤርትርያ ዝያረት ሽቅል ወዳ። እሊ 44 አንፋር ለከምክም እብ ርኢስ ናይለ ኮንፌደራልየት ሰይድ ካሳሁን ፌሎም ለትመርሐ ልኡክ እብ አሚን ዓም ኮንፌደራልየት ሸቃላ ኤርትርያ ሰይድ ተከስተ ባይረ ወብዕዳም ሰብ መዝ ናይለ ኮንፌደራልየት እንደ ተላ እት አስመራ ወአድዋረ ክምሰሉማ ባጽዕ ወአድዋረ ለልትረከብ መፍርየት መአሰሳት ወአካናት ዐማር እንደ በጽሐ በክሱስ ለሽቁል ተውዴሕ ተሀየባ። ለልኡክ እት ዝያረቱ መስናዕ ነሲጅ ዛኤር፣ መስናዕ ቢራ አስመራ፣ ከዛናት ጠቀራ ወምስላም፣ መስናዕ ፕላስቲክ ባጽዕ፣ መትሐፍ አቅሊም ቅብለት ባሕር ቀያሕ፣ ታሪካይ መስጅድ አሰሓባ፣ መርከዝ ተሂል ኮንፌደራልየት ሸቃላ ኤርትርያ፣ ግንዳሪ ብግርጉስም ክምሰሉመ ከዛን ጋሕቴላይ በጽሐ። ለልኡክ እብ ተውሳክ በርናምጅ መህረጃን ኤርትርያ ሰነት 2018 ዐፋ። ልኡክ ኮንፌደራልየት ሸቃላ ኢትዮጵያ እምበል እሊ ምስል ሰብ ሰልጠት ኮንፌደራልየት ሸቃላ ኤርትርያ እት ጠወሮት ዕላቀት ክልኤ ለጀሀት ወበራምጃት መትባዳል ተጃርብ እቱ ለረከዘ ትጎዳ። ሀደፍ ዝያረቶም እት ፍንጌ ክልኢቱ ኮንፌደራልያት ዕላቀት እግል አሰሶት ወአጠቅቦት እት ኤርትርያ ብጹሕ ለሀላ ተጣውራት እብ ኖሶም እንዴ ረአው እግል ልታዩኑ ወተጃርብ እግል መትባዳል ክምሰልቱ አሚን ዓም ናይለ ኮንፌደራልየት አሰይድ ብርሃኑ ደሪበ እግል ኤሪና ሐበረ። እት መህረጃን ሰነት 2018 እግል ዕፌ ቃርብ ለሀለ ናይ ዓዳት ወአብያት ወመንበሮ ቆምያትና እምበላ ትውርስ ዓዳት ወሰዋልፍ ለቡት ዶር እግል ግም ሐዲስ ምህም ናይ ታሪክ ድርስ ክምሰል ልትሀየብ ምኑ ቤጽሐት ተሸርሐው። ቃርብ ለሀለ ጽበጥ እት ሐቴ ዳረት ምስል ዓዳት ነባሪ ወታሪክ ቆምያትና እግል ትተመር በክት ለከልቅ ቱ ለቤላ ሃይበት ረአይ ምህም መርሐለት ውርስ እት እንቱ ክምሰል ረክበው መህየ ሐበረው። ለእግል ዕፌ ቃርብ ሀላ አብያት ዓዳት፣ አግርበት ቤት፣ ለበብስ አላት ፊራሮ፣ ዓዳት ወነባሪ ጽበጥ ቤት ወብዕድ ልትረከብ ቱ። እት ፈሬሕ ዓዳት አቅሊም ምግብ መመቅርሓይ እንደጋ ከድም ለሀለ ሰይድ ስራጅ መሐመድ ጃስር፣ እግል ሀደፍ ናይለ ዕፌ እግል ዐባይ አትፋቅዶት ወእግል ነኣይሽ ክምሰሉመ እግል ምን ካርጅ ለመጽኦ አትአምሮት ክምሰልቱ እንደ ሸርሐ፣ እብ ሸክል ጅግራ ቃርብ ሰበት ሀለ ለመህረጃን ነያረት ሃይቡ ክምሰል ሀላመ ወደሐ። ሰላም እግል ዐቦት ዳይመት እት ሐንቴ ለትብል ስቅራት እት ዮም 31 ኦጎስት ለትከሰተ መህረጃን ኤርትርያ ሰነት 2018 እብ ጽበጥ ፈን ወዓዳት ቀወሺ አቃሊም ለለደርስ ወላ ለአትፋገ በርናምጅ አጀኒት ዕፌ ስወር፣ ዝቤ አግርበት፣ ዕፌ ባዛር ወብዕድ እቡ ጽበጥ አስክ ዮም 8 ሰብተምበር እግል ልተላሌ ክምሰልቱ ልትአመር። እት መዲነት አስመራ ብቆት ለአሰብበ ወገበይ አጋር ለከሬሕ ወለለአኬ ለሀለ ዕጨይ እት ሐረት አብያት ወመአሰሳት ለልትረከብ እግል ልትበተክ፣ እዳረት አቅሊም ምግብ መስኡል ፈሬዕ ሸትል ወነዳፈት አሰይድ ፍጹም ሀይለ አትፋቀደ። ሐቆላ እብ ከደማት ከህረበት ለአቀርበ እግል እለ ጋሪት እለ ለትከሰስ ቀድየት እግል ኤሪነ ተሀበ ሐብሬ አሰይድ ፍጹም እተ ሐልፈ ሐምስ ወሬሕ ሸቃላሁ ምናተ ሸዋሬ ለልትረከብ ዕጨይ እት ክል አምዕል ለስክ አርበዕ ዕጨት በትኮ ክምሰል ህለው፣ እት አብያት ወመአሰሳት ለልትረከብ እግል ብትከት ሰብ ምልክየት እግል ልትዓወኖ ምስሎም ትላከ። ለእግሉ እንቀድም ከደማት ካፊ ቱ እግል ኒበል ኢንቀድር ለቤለ ሰይድ ፍጹም፣ እት ታብዖት ዕጨይ ለከድሞ 80 ሸቃላይ ክምሰል ህለው፣ ምናተ ናይ አላት መጋዴ ሰበት ቦም እት ለአክድ፣ እብ መዓወነት መአሰሳት ሕኩመት፣ እዳረት ወሸዐብ ላኪን ለወራት በቲክ ዕጨይ ለሰርገል ክምሰል ህላመ ወደሐ። እት አስመረ ለትረከብ ዕጨይ እት ወክዱ ምን ኢልትበተክ መሻክል ክምሰል ካልቅ ወሐቆ ትበተካመ፣ እብ ሸፋግ ምን ኢልትረፋሕ ገበይ እንደ ደባ እት አጋር ወመካይን ብቆት ሰበት ሰብብ፣ ለከስሶም ጀሃት እብ ዋጅብ እግል ለሀሩሱ ረአይ ተሀይበ። ደንጎበ ሰይድ ፍጹም ዕጨይ እብ እዴ ኖስ እግል ልትበተክ ክምሰል አለቡ እት ሸርሕ፣ ለጋር ልግበእ ፍርድ አው አየ መአሰሳት እት ሐረቱ ለልትረከብ ብቆት ለአሰብብ ዕጨይ እግል ልብተክ ሐቆ ለሐዘ፣ እብ ገበይ እዳረት እት ፈርዕ ሸትል ወነዳፈት አቅሊም እንደ መጽአ፣ ግራሁ ሐቆ ለተሰምሐሉ ሌጠ እግል ልብተክ ክምሰል ወጅብ ወደሐ። ፈርዕ ሸትል ወነዳፈት አቅሊም ምግብ እት ነዳፈት መዲነት ክምሰልሁመ መታብዐት ሸትል ወዕንቦበ ለከድም ቅስም አቅሊም ምግብ ቱ። እት ሙዲርየት ጋሽ ለዓል ፈሀም መጅተማዕ እት ቃኑን እግል አብዮት አትፋዝዖት ገአ። እዳረት ደዋይሕ ብሌናዮ፣ አውጋሮ፣ በኮ፣ ዴባሮ፣ አጉሙ፣ ግረንፊት፣ ሐሰን ቦባ፣ ሽላሎ፣ ዐድ ጸጸር ወተኮምብየ ለተሀይበ መሓደራት አትፋዝዖት ፈዛዐት ወፈሀም መጅተማዕ እንዴ ዜደ ጀራይም ወጌጋታት እግል ዳፍዖት ለአመማቱ። ቃእድ መርከዝ ፖሊስ ምዴርየት ጋሽ ለዓል ካፒተን ሰለሙን ተኸስተ እት ቃኑን ወመሃም ፖሊስ ነውዕየት ቃኑን ክምሰልሁመ እት አስባብ ወመደረት ጀራይም ወአግቡይ ዳፍዖት እቱ ለረከዘ ተውዴሕ ሀበ። እግል ሸዐብ አሳስ ለወደ ስርጉል ካድም ክምሰልቱ ለሸርሐ ካፒተን ሰለሙን፣ ፈሀም ቃኑን እት ምጅተማዕ እብ ዓመት ሸባባት ፍንቱይ እግል ወቀሎት መትሐሳር ዛይድ እንዴ ተህይበዩ ልትከደም እሉ ክምሰል ሀላመ ሐበረ። ሙዲር ሙዴርየት ጋሽ ለዓል ሰይድ ግዴ እስቲፋኖስ እብ ተረቱ፣ ሙጅተማዕ ኤረትርያ እብ ውፋቅ ወሕሽመት ለትረባ ሰበት ቱ፣ ዛሂረት ጀራይም እብ መጆቡ ለለአስፍ ክምሰል ኢኮን እት ለሐብር፣ ሙጅተማዕና እግል እሊ ዓዳት ሕሹም እቱ እግል ለሓፍዝ ወእት ግም ሐዲስ እግል ልትዐዴ ዝያድ እግል ልክደም እቱ ትፋና። እሉ ልታበ ጸንሐክም አክባር ቅብዐት ዐዱ ሐቆ ለመትዐደይት እብ አክባር ካርጅ እግል ንምጸክም ቱ ምስልነ ጽንሖ። ነርሕበኩም ድግማን። ሕኩመት ሱርያ ለመጽአ ተዐገቦት እበ ኢከስስ ድድ እርሃብ ለትወድዩ ዐመልያት ዐስከርየት ዝያድ ክምሰል ተተላልዩ አትአመረት። ርኢስ በሻር አልአሰድ እት ዮም 3 ሰብተምበር ምስል ወዚር ካርጅየት ኢራን መሐመድ ጀዋድ ሸሪፍ እት መዲነት ደመሽቅ እተ ወደዩ ህድግ፣ ለዐመልያት እርሃብይን ምን አራዲ ሱርያ እስክ ኢፈግረው እግል ለአተላሌ ክምሰልቱመ ህይ አፍሀመ። ድወል ሙዳየት ጸሓይ ለገብአ ሀለ ዐመልያት እግል ልብጠር ጨቅጥ እግል ልክለቀ ጀርባ ክምሰል ህለየ ለሐበረ ርኢስ አልአሰድ፣ ለአጋሪት እግል ሱርያ ሌጠ ክምሰል ትከስስመ ህይ ሸርሐ። ሩስያ እብ ጀህተ ሕኩመት ሱርያ እት አራዲሀ እግለ ለትሐረኩ እርሃብይን ምስዳር እግል ትንሰእ ሐቅ ክምሰል በ አከደት። ሩስያ፣ ኢራን ወትርክ ለቀድየት እበ ከስስ እተ መጽእ ዮም 7 ሰብተምበር እት ኢራን ህድግ እግል ሊደያ በርናምጅ ክምሰል በን ቱ ለልትአመር። ሕኩመት ሱርያ እት አቅሊም እድልብ ለልትሐረኮ ስሉሓም እግል አብደዮት መዳሊት ትወዴ ክምሰል ህሌት መተቅብለት ናይለ ድዋር ለአፍህመ። ቻይና ለተሐደረቱ ሳልሳይ ዋዕላ መትሰዳዳይ ቻይና ወአፍሪቃ ምን ዮም 3 ሰብተምበር እንዴ አንበተ እት መዲነት ቤጂንግ ገብእ ለዐለ ዋዕላ ተመ። ርኢስ ቻይና ሺ ጂንፒንግ እት መክሰቲ ናይላ ሜርሐት ወወካይል መብዛሕን ድወል አፍሪቃ ሻርኮ እቱ ለዐለው ዋዕላ እት አስመዐ ከሊመት ዐዱ ምን ድወል አፍሪቃ ለትወድዩ እተ ለኢትሰነዐ አርዛቅ ጠቢዐት እባ ትሰነዐ ዐፍሽ እግል ትበድሉ በርናምጅ ክምሰል ባመ ሐበረ። እምበል እሊ፣ ቻይና እብ ሸክል ሰዳይት እብ ገበይ መአሰሳት ማልየት ወሸሪካት ቻይና ለትገብእ ፊራሮ ወሰዳይት ማልየት ክምሰልሁመ እብ ብዕድ ሸክል ለልትሀየብ ናይ 60 ቢልዮን ዶላር ሰዳይት ማል እግል ቃረት አፍሪካ እግል ተሀብ ክምሰልቱመ ገለድ በአት። እስትስማር ሸሪካት ቻይና እት አፍሪካ ምን ሰነት 2015 እስክ ሰነት 2017 ዝያድ 60 ቢልዮን ዶላር ክምሰል ዜደ ለሐበራ ተቃሪር ውዛረት ተጃረት ናይለ ዐድ፣ እሊ እተ ሐልፈ 20 ሰነት ምን እስትስማር ሑድ እት ለትወቀለት ናይ ሽራከት ተጃረት ቃረት አፍሪካ እግል ትግባእ ክምሰል ለአተቅደረያቱ ልትሐበር ለሀላ። እምበል እሊ፣ ውላድ ቻይና ኬሰት ረአስ ማል እት አፍሪካ ዝያድ 89 ምእታይት በህለት ዝያድ 300 አልፍ ምን ዓም ሸቃለ መዋጥኒን ለዐድ ምን ገው ምን አግደ ዔማት አብካት ዐመል እት አፍሪካ ጋብአም ክምሰል ሀለውመ ህይ ተአከደ። እት ዐዳ ክሉቅ ለሀለ መሻክል እቅትሳድ ለለአሰፈየ ሕኩመት አርጀንቲና፣ ተካሊፍ እግል ታንቅስ ለሰደ ምስዳራት ብዙሕ ክምሰል ትነስእ ሕብረት ህሌት። ለመሻክል እቅትሳድ ምን መራቀበት በረ ጋብእ ክምሰል ሀላ ለሐበረ ርኢስ ለዐድ ማውሪሾ ማክሪ፣ ሕጌ እግል ልግበእ ቡ ለአሰድዩ ዕልብ ውዘራእ ምን 22 እት 10 እግል ልክረዩ ክምሰልቱመ አፍሀመ። እምበል እሊ፣ እተይ እግል አብዮት ቅያስ ደራይብ ክምሰል ወስክ እተ መናሰበት ሽርሕ ሀለ። እሊ ክእነ እት ሀላ፣ ለምስዳራት ምን ሸዐብ መዓረደት ትርድት ሱድፍታ ክምሰል ህሌት ልሸረሕ ሀላ። ምስል እድንያይ መአሰሳት ማል ናይ 5 ቢልዮን ዶላር እትፋቅየት ሰዳይት ለፈረመት ሕኩመት አርጀንቲና ፈዓልየቱ እግል ትሽፈግ ትላኬት። ምን ድወል ላቲን አሜሪካ ሳልሰይት ለዐበ እቅትሳድ ለትመልክ አርጀንቲና፣ እተ ትመጽእ ሰነት ለልትደፈዕ ሐድ 25 ቢልዮን ዶላር ሰልፈት ክምሰል ባ ተቃሪር ለአፍህሞ። ከሓይሳም ወሓይሳት ቴሌቪዝዮን ኤረትርያ እግለ ሰዓት ለለዳለ አክባር እትለ ተማም ሀለ። ምሰለ ተሌ በርናምጃትና ወቀት በኪት ተምነ እግልኩም።